ສະຫວັດດີຄ່ະ ມາພົບກັບໜອຍອີກແລ້ວຄ່ະ ໃນຊ່ອງສາວອີສານບ້ານນາ. ມື້ນີ້ຢູ່ໄຮ່ຢູ່ນາຈ້າ ຢູ່ນາ ກໍຄືໃຫ້ເພິ່ນມາໄຖນາໃຫ້ເນາະ. ນາທົ່ງນີ້ ນາທົ່ງນີ້ກະບໍ່ໄດ້ເຮັດຫຼາຍປີແລ້ວຄ່ະ ນາທົ່ງນີ້ບໍ່ໄດ້ເຮັດຫຼາຍປີແລ້ວ ກໍເລີຍເພື່ອມີໂຄງການເນາະຄ່ະ ມີໂຄງການປູກຢູຄາ. ແຕ່ນັກທຸລະກິດ 100 ລ້ານ 1,000 ລ້ານ ເພິ່ນກໍຍັງຂະຫຍາຍກິດຈະການ ເພິ່ນກໍຍັງແບບວ່າຂະຫຍາຍກິດຈະການ ແລ້ວກໍຫາເພີ່ມເນາະຄ່ະ. ອັນນີ້ເຮົາມີພໍສ່ຳນີ້ ເຮົາກໍຈະດີກວ່າຈະຖິ້ມໄວ້ຊື່ໆເນາະ. ຄ່ະ ມາໄປຊົມບັນຍາກາດນຳກັນຄ່ະ. ກ່ອນອື່ນຝາກກົດໄລກົດຕິດຕາມແດ່ເດີຄ່ະ ກົດກະດິ່ງແຈ້ງເຕືອນເພື່ອເປັນກຳລັງໃຈໃນການທຳຄລິບແດ່ເດີຄ່ະ. ມາໄປຊົມບັນຍາກາດນຳກັນຈ້າ. ມາສອງຄັນ ຄັນທີ່ໄປປັ່ນນາ ຕອນຫວ່ານຫັ້ນລະ. ອັນນີ້ກໍຈະເປັນຖຽງນາ ບໍ່ມີຄົນຢູ່ຫຼາຍ ແມ່ນປວກກິນລະບຸ. ກໍຈະມີໄຫແດງ ໂອ່ງແດງເນາະ ໂອ່ງແດງ ເອົາມາໄວ້ທະລອງນ້ຳຝົນ ໄວ້ໃຊ້ເນາະຄ່ະ ລ້າງຖ້ວຍລ້າງຊາມ ອາບກໍໄດ້. ແຕ່ກີ້ກະນອນນາເນາະຄ່ະ ກະທ່ອມປາຍນາ. ດຽວນີ້ກະຫ່າງໆແລ້ວ ກໍຈະມີເນື້ອທີ່ 7 ໄຮ່ເດີຄ່ະ ເນື້ອທີ່ 7 ໄຮ່. ອັນນີ້ກໍຈະເປັນຕົ້ນບົກ ດູຕົ້ນບົກ ຕົ້ນນີ້ເຮັດແຄໄວ້ຂ້າງລ່າງ ຮົ່ມດີແທ້ເດນີ້. ເພິ່ນກໍຈະດັນຄັນແທອອກກ່ອນເນາະ. ຄັນແທນາທົ່ງນີ້ກໍແບບ ທີ່ມັນເປັນຄັນນ້ອຍໆນະ ມັນເປັນຄັນນ້ອຍໆ ຄັນແທບໍ່ ໄຮ່ນາບໍ່ໃຫຍ່ ໄຮ່ນາບໍ່ໃຫຍ່ ໄຮ່ບໍ່ໃຫຍ່ ກໍເລີຍຕ້ອງດັນຄັນແທອອກກ່ອນເນາະຄ່ະ. ອັນນີ້ກໍຈະເປັນສະເດີ ສະ ກໍຈະມີຕົ້ນໄຜ່ ຕົ້ນກໍໄຜ່ນີ້ຈະເປັນໜໍ່ໄລ່ ໜໍ່ໄມ້ໄລ່ ກໍຈະມີຂ່າເນາະຄ່ະ ມີຕົ້ນບັກມ່ວງຢູ່ໃນນີ້ລະ. ກໍຈະຍາວລົງໄປທາງພຸ້ນເນາະຄ່ະ. ມື້ນີ້ເພິ່ນກໍຄືຈະບໍ່ແລ້ວດອກ ມື້ນີ້ເພິ່ນກໍຄືຈະບໍ່ແລ້ວ. ມື້ນີ້ອາດຈະດັນໄວ້ ແລ້ວກໍຈະມີໄຖແດ່ ກໍບໍ່ຮູ້ຄືກັນວ່າເພິ່ນຈະແລ້ວບໍ່ແລ້ວເນາະຄ່ະ. ຊົມບັນຍາກາດໄປນຳກັນເດີຄ່ະ. ກໍຈະພາໄປຊົມບັນຍາກາດຢູ່ໃນສະເນາະ ເປັນຈັ່ງໃດບຸ ຮົກບໍ່ບຸ. ອັນນີ້ກໍຈະເປັນສະເນາະຄ່ະ. ອັນນັ້ນຂຽວໆຫັ້ນເພິ່ນເອີ້ນອີ່ຫຍັງ ແມ່ນໄຂ່ຜຳບໍ່? ເປັນສະໂດນແລ້ວເນາະ ມັນກໍເລີຍຕື້ນແລ້ວ. ແຕ່ກ່ອນນະ ກຸ້ມແລ້ງພຸ້ນເດ້ ແຕ່ກ່ອນນະເລິກກວ່ານີ້. ສະໄໝກ່ອນກໍມີປາ. ນາກໍຈະຍາວລົງໄປທາງພຸ້ນຄ່ະ ກໍຈະປະມານ 3 ໄຮ່ນີ້ລະ ຍາວລົງໄປທາງພຸ້ນ. ອັນນີ້ກໍຈະເປັນເຂດແດນຂອງອີກທົ່ງໜຶ່ງເນາະ. ທາງສະ ບັກມ່ວງກໍບໍ່ໄດ້ກິນຈັກເທື່ອດອກ ເພາະວ່າບໍ່ມາເບິ່ງຈັກເທື່ອ ເຈົ້າຂອງບໍ່ມາເກັບຈັກເທື່ອ ມີແຕ່ຄົນອື່ນເອົາໄປກິນ. ອັນນັ້ນກໍຄືກະທ່ອມປາຍນາເດີ້ຄ່ະ ກໍຄືຈະເປັນຖຽງນາ ເປັນກະທ່ອມປາຍນາ. ອີກອັນໜຶ່ງກໍເປັນຂອງພີ່ສາວ ເຂດແດນດຽວກັນ. ພູດເຖິງວ່າກໍເສຍດາຍຢູ່ດອກ ດິນນະ ປູກເຂົ້າງາມໆເດ້ ປູກເຂົ້າງາມ ແຕ່ວ່າເຮັດຈັ່ງໃດໄດ້ເນາະ ເຮົາບໍ່ມີກຳລັງ ເຮົາບໍ່ມີກຳລັງຄືສະໄໝກ່ອນ. ສະໄໝກ່ອນກໍຂັບລົດໄຖເອງໄດ້ເນາະ ຂັບລົດໄຖເອງ ໄຖນາ ເຮັດນາເອງສອງທົ່ງສາມທົ່ງຜູ້ດຽວ. ແຕ່ກໍມີລູກຊ່ອຍລະຫວາ ຕອນນັ້ນລູກຊາຍຢູ່ ແລ້ວກໍແມ່ກໍແຂງແຮງ ແມ່ກໍໄດ້ທ່ຽວເອົາເຂົ້າມາສົ່ງເອົາເນາະ. ທຸກມື້ນີ້ກໍ ໂອ້ຍ ອາຍຸຫຼາຍ ເຮັດກໍບໍ່ມີແຮງເຮັດ ລາຄາເຂົ້າກໍຖືກ. ມື້ນີ້ກໍຄິດວ່າເພິ່ນຈະດັນຄັນແທອອກຊື່ໆ ອາດຈະດັນຄັນແທອອກ. ອອນຊອນເພິ່ນໄດ້ໜູ ລົງໄປກໍຈະມີອີກຢູ່ເດ້ ເພາະວ່າໜູມັກຢູ່ນາທົ່ງນີ້ ນຳຄັນແທນະມຸ່ນເບິດ. ເພິ່ນກະຮັບງານເປັນທີມເນາະ ມາສອງຄັນ ຮັບງານຊ່ອຍກັນ. ເນື້ອທີ່ 7 ໄຮ່ ປູກເຂົ້າກໍງາມແທ້ເດ ເສຍດາຍຢູ່ດອກ ແຕ່ປ່ອຍໄວ້ກະຈັ່ງໃດ ລູກກໍບໍ່ມາເຮັດດອກຕິ. ທົ່ງນັ້ນເຂົາເຈົ້າກໍປູກອ້ອຍ ປູກອ້ອຍ ແລ້ວກະທົ່ງນີ້ເຂົາເຈົ້າກໍລ້ຽງງົວລ້ຽງຄວາຍ ລ້ຽງງົວລ້ຽງຄວາຍ ກໍມີເຮັດນານຳແດ່.